ܡܝܩܪܐ ܥܒܘܕ، ܝܥܢܝ ܚܕ ܡܢܕܝ ܐܢܢܩܝܐ ܝܠܗ ܕܠܐ ܝܘܚ ܒܩܘܪܗ ܒܫܪܪܐ ܩܕ ܡܢܕܝ ܩܕܡܝܐ ܟܡܐ ܕܒܙܒܘܢ ܟܬܒܐ. ܝܥܢܝ ܗܘ ܩܕܡܝܐ ܟܡܐ ܝܠܗ، ܗܘ ܕܬܪܝ، ܒܚܫܒܢ ܙܒܘܢܐ ܕܡܘܕܠ. ܡܘܕܠ ܐܝܬ ܠܝ. ܬܪܘܝ ܦܝܫܐ ܝܢܐ ܡܙܒܢܐ ܓܘ ܚܕ. ܒܥܝܢ ܐܡܪܢ ܒܣ ܟܬܒܐ ܚܕܬܐ ܐܝܬ ܠܝ CD ܒܓܘܗ. ܚܕܐ CD ܕ60 ܙܡܪ̈ܝܬܐ ܡܘܚܒܝܐ ܡܢ ܓܢܝ، ܡܢ ܫܢܬܐ 1917، ܚܕܐ ܙܡܪܬܐ ܡܢ 1917 ܒܓܘ ܕCD. ܟܠ ܐܕܝܘܡ ܝܥܢܝ 60 ܙܡܪ̈ܝܬܐ ܡܘܚܒܝܐ ܡܢ ܗܐ، ܡܓܘܒܝ 60 ܡܢ ܕܐܢܝ ܙܡܪ̈ܝܬܐ. ܡܢ ܕܐܢܝ 100 ܫܢ̈ܐ ܐܚܪ̈ܝܐ. ܘܐܢܝ ܟܠ ܐܢܝ 60 ܙܡܪ̈ܝܬܐ، ܟܠ ܙܡܪܬܐ ܟܠܗ ܝܢ ܠܐ، ܙܡܪܬܐ ܟܡܠܬܐ ܝܠܗ. ܟܠ ܙܡܪܬܐ ܟܡܠܬܐ ܝܠܗ، ܐܘܟܝ. ܡܢܕܝ ܐܚܪܢܐ ܒܥܝܢ ܐܡܪܢ، ܟܠ ܐܠܒܘܡ̈ܐ ܘܙܡܪ̈ܝܬܐ ܕܟܬܒ ܠܝ ܠܐܟܐ ܥܠܝܗܝ، ܐܝܬ ܠܝ digital، ܝܥܢܝ ܐܝܬ ܠܢ ܐܕܝܘܡ archive ܓܘܪܐ، ܩܘܪܒܐ ܕ25,000 ܙܡܪ̈ܝܬܐ ܐܝܬ ܠܢ digital MP3 quality، ܝܥܢܝ، ܘܐܝܬ ܠܝ ܐܕܝܘܡ ܠܐܟܐ ܓܘ ܒܝܬܝ archive hardware ܒܥܝܢ ܐܡܪܢ، ܝܥܢܝ original، ܡܢ ܩܘܢ̈ܐ ܘܡܢ ܟܣܝܬ̈ܐ، ܡܢ CDات. ܝܥܢܝ ܐܝܬ ܠܝ ܐܕܝܘܡ ܩܘܪܒܐ ܕ130، 140 ܩܘܢ̈ܐ. ܝܥܢܝ ܩܘܢ̈ܐ ܝܠܗ ܡܟ ܐܗܐ. ܐܗܐ ܝܠܗ ܩܘܢܐ. ܡܘܪܣܐ ܚܢܡ ܝܠܗ. ܝܠܗ ܐܗܐ ܚܕܐ ܩܘܢܐ ܡܢ ܡܘܪܣܐ ܚܢܡ، ܡܘܪܣܐ ܐܘܪܫܢ ܕܢܝܠܣ. ܐܗܐ ܩܘܢܐ ܝܠܗ ܡܢ ܫܢܬܐ 1929. ܡܢ 29، 1929. ܫܩܝܠܐ ܠܢ ܡܢ eBay. ܘܐܝܟܐ ܝܠܗ ܛܒܥܬܐ؟ ܓܘ ܐܡܪܝܟܐ، ܐܡܪܝܟܐ، ܫܝܟܓܘ. ܝܐ، ܠܐ ܡܢܫܝܬ ܒܘܬ ܩܘܢ̈ܐ ܕܝܬ ܗܡܙܘܡܐ. ܐܢܐ ܒܥܝܢ ܐܡܪܬ ܠܢ، ܒܥܝܢ ܡܛܐ ܠܕܐܝ، ܒܥܝܢ ܐܡܪܢ ܟܬܒܘܟ ܟܡܐ ܝܢܐ. ܐܘܟܝ، ܟܬܒܝ، ܫܩܠܝܬܘܢ ܟܬܒܝ ܚܕܬܐ ܒ30 يورو. ܘܦܝܫܐ ܐܝܟܐ ܕܚܝܝܬܘܢ، ܝܥܢܝ، ܐܢ ܕܗܘܝܬܘܢ ܒܐܬܪܐ ܪܚܝܩܐ ܡܢ German ܝܠܗ shipment ܛܝܡܐ ܝܠܗ. ܟܬܒܐ ܕܚܠܝܡܐ ܝܠܗ. ܟܬܒܐ ܚܠܝܡܐ ܝܠܗ، ܩܘܪܒܐ ܕ2 ܟܝܠܘ، ܝܥܢܝ، ܐܗܐ ܟܬܒܐ. ܝܥܢܝ 30 يورو plus shipment. ܝܥܢܝ 3 يورو ܘܒܪܝܫܐ ܕܐ ܒܝܠܕܪܐ. ܒܝܠܕܪܐ، ܗܐ. ܘܬܪܘܝ ܡܚܕܕܐ ܕܘܒܩܐ، ܬܪܘܝ ܕܘܒܩܐ ܡܚܕܕܐ. ܐܢܐ ܒܚܘܫܒܝ ܬܪܘܝ ܐܢܢܩܝܐ ܝܢܐ. ܗܐ، ܬܪܘܝ ܐܝܬܠܘܟ collection كاملة، ܝܥܢܝ، ܥܠ ܣܘܪܬܐ كاملة، ܥܠ موسيقى ܕܝܢ. ܙܒܢ ܬܪܘܝ. ܬܪܘܝ. ܬܪܘܝ ܝܠܗ ܒ40 يورو، ܝܥܢܝ، ܐܢܐ ܐܕܝܘܡ ܙܒܢ ܟܬܒܐ ܥܬܝܩܐ ܒ10 يورو ܒܣ، ܝܥܢܝ، ܒ40 يورو ܐܢܐ ܬܪܝ ܟܬܒ̈ܐ. ܝܥܢܝ ܩܐ 10 يورو ܒܫܪܐ ܬܪܘܝ ܦܝܫܝ. ܒܣ ܕܐܬܝܐ ܡܫܕܪܬܐ. ܐܝܢܐ ܣܡܝܪ، ܝܥܢܝ، ܠܐ ܝܘܢ ܒܚܫܒܐ ܐܝܬ ܐܢܫ̈ܐ ܕܐܡܪܝ ܗܕܟܐ. ܐܝܢܐ ܒܠܟܐ ܕܚܕܟܡܐ ܕܐܡܪܝ، ܒܠܟܐ ܕܟܠܚ ܠܟܒܪ. 40 يورو ܐܢܐ ܝܗܒܢ ܒܘܬ ܟܬܒ̈ܐ ܕܡܘܣܝܩܝ، ܡܘ ܝܠܗ ܥܒܝܕܐ؟ ܐܘܐ ܕܘܠܗ ܫܩܝܠܐ ܙܡܪ̈ܝܬܐ ܡܘܬܒܐ ܠܐܟܐ، ܥܒܝܕܐ ܠܐܟܐ، ܘܟܬܝܒܐ biographies، ܚܝ̈ܐ. ܐܝܢܐ ܫܒܘܩ ܡܢ ܦܘܠܚܢܘܟ ܒܝܕܥܝܐ ܝܘܢ، ܥܕܢܘܟ ܒܫܩܠܬ ܡܢ ܐܝܐ، ܒܝܬܘܬܘܟ ܘܥܕܢܐ ܕܝܬ ܟܬܒܐ ܘܟܫܚܐ ܘܒܩܘܪܐ ܠܕܐܘܐ ܒܩܘܪܐ ܠܕܗܘ. ܐܝܢܐ ܐܢܐ ܒܥܝܢ ܚܕ ܛܘܦܣܐ ܗܕܟܐ ܠܝ، ܝܥܢܝ ܗܕܝܐ ܐܗܐ ܩܘܢܐ ܡܢܕܪܫ ܫܩܠܚ ܠܗ. ܐܡܪܚ 1929. ܝܥܢܝ ܡܢ eBay، ܝܥܢܝ ܚܕ ܡܙܝܕ ܚܕ ܡܒܨܪ، ܠܐ، ܡܒܨܘܪܐ ܝܠܗ ܬܪ ܡܙܝܘܕܐ ܝܠܗ. ܝܥܢܝ ܩܐ ܛܘܦܣܐ ܐܝܐ ܟܡܐ ܝܠܗ؟ ܟܡܐ ܕܩܪܐ ܠܘܟ، ܟܡܐ ܦܪܥ ܠܘܟ ܒܝܗ؟ ܐܗܐ ܩܘܢܐ ܝܗܒܠܝ 140 يورو. 140 يورو ܩܐ ܚܕ ܩܘܢܐ. ܬܪܝ ܙܡܪ̈ܝܬܐ، 140 يورو. ܘܕܠܐ ܕܐܝܐ ܪܒܐ ܐܚܪܢܐ، ܐܢܐ ܬܡܐ ܓܘ ܡܡܠܠܐ ܕܝܘܟܘܢ ܚܙܐ ܠܝ ܚܕܐ ܩܘܢܐ ܡܢ ܕܐܝ ܟܬܒܐ. ܘܟܡܐ ܗܘܐ؟ ܪܒܐ ܬܝܡܢܬܐ ܗܘܐ. ܚܘܪܝ ܡܘܢܝܪ ܫܩܝܠܐ ܝܠܗ ܐܗܐ ܩܘܢܐ، ܝܠܗ ܡܢ ܫܢܬܐ 1948، ܠܐ ܝܠܗ ܥܬܝܩܬܐ ܝܠܗ ܡܚܕܝ. ܡܢ عراق، ܫܩܝܠܐ ܠܗ ܒܩܘܪܒܐ ܕ400 ܕܘܠܪ̈ܐ، ܝܥܢܝ، 420 ܕܘܠܪ̈ܐ، ܝܥܢܝ 380 يورو. ܬܪܝ ܙܡܪ̈ܝܬܐ ܕܝܢܐ، ܝܥܢܝ. ܩܐ ܬܪܝ ܙܡܪ̈ܝܬܐ. ܩܐ ܬܪܝ ܙܡܪ̈ܝܬܐ. ܝܥܢܝ، ܐܝܐ ܒܥܝܢ ܡܛܢ ܩܐ ܛܘܦܣܐ ܗܕܝܐ ܐܢܐ ܕ1917. ܐܢܝ ܕܐܟܐ 100، 150، 200 ܒܠܟܐ. ܠܐ، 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 ܠܐ ܒܛܝܡܐ. ܐܝܬ ܗܘܐ ܠܢ ܓܕܐ، ܝܥܢܝ، ܐܝܬ ܗܘܐ ܠܢ chance، ܕܐܝܬ ܗܘܐ ܐܢܫ̈ܐ ܐܚܪܢܐ ܕܫܩܠܢ ܠܗ، ܝܥܢܝ، ܫܩܝܠܐ ܠܗ ܬܚܡܢܬܝ ܚܘܪܝ ܡܘܢܝܪ، ܟܠ ܚܕܐ ܡܢܝ ܒ30، 40 ܕܘܠܪ̈ܐ، ܝܥܢܝ ܠܐ ܝܠܗ ܛܝܡܐ، ܗܐ، ܝܥܢܝ. ܐܝܢܐ ܡܦܠܚ ܒܣ ܚܕܟܡܐ ܢܝܫܐ، ܣܡܝܪ، ܗܐ، ܝܥܢܝ. ܒܣ ܢܝܫܐ ܕܡܚܟܝܬܐ ܝܠܗ ܠܐ ܝܠܗ ܚܕ ܘܬܪܝ ܘܬܠܬܐ، ܐܝܬ ܡܢܗ ܒܛܝܡܐ، ܐܝܬ ܠܗ ܛܝܡܐ. ܗܐ. ܒܣ ܠܐ ܡܚܕܘܚ ܡܪܐ ܐܢܝ ܕܒܩ̈ܐ ܘܐܝܬ ܙܘܠܩܠܐ ܟܬܒܐ ܠܐ ܡܨܬ ܟܬܒܬ ܠܗ. ܝܥܢܝ ܕܠܐ ܕܐܢܐ، ܠܐ ܡܨܬ ܟܬܒܬ ܠܗ ܗܘ ܟܬܒܐ. ܣܒܒ ܐܢܐ ܢܘܝܘܟ، ܝܥܢܝ ܩܠܐ ܡܒܥܐ ܐܢܐ ܢܘܝܐ. ܐܝܓܗ ܥܕܢܐ ܕܝܢܐ ܒܬܩܪܐ ܚܕ ܗܕܟܐ. ܝܥܢܝ ܟܡܐ ܗܕܟܐ ܡܘܬܒܐ ܝܠܗ، ܘܟܬܒܗ ܙܒܘܢܐ ܝܠܗ ܬܪܘܝ ܒ40 ܝܘܪܘ. 30 ܝܘܪܘ. ܝܥܢܝ ܢܘ ܚܕ ܩܘܢܐ 100 ܘܠܐ ܝܕܥܢ ܟܡܐ ܝܠܗ ܙܒܢܐ. ܐܝ ܐܚܢܢ 40 ܝܘܪܘ ܩܐ ܙܒܢܬܐ ܕܟܬܒܐ ܠܐ ܝܠܗ ܚܕ ܡܢܕܝ ܒܫܪܪܐ. ܠܐ، ܒܕܘܙܘܬܐ ܝܥܢܝ ܡܬܚܪܝ ܡܩܕܡ ܕܐܢܐ ܒܫܪܪܐ ܚܕ، ܝܥܢܝ ܣܓܠܐ تاريخيܐ ܝܠܗ ܬܫܥܝܬܢܝܐ ܕܡܘܣܝܩܐ ܕܝܢ، ܝܥܢܝ ܚܕ ܦܪܨܘܦܐ ܐܢܐ ܒܚܘܫܒܝ ܗܕܟܐ ܫܘܠܐ ܠܐ ܝܠܗ ܥܒܝܕܐ ܡܢ ܩܕܡ ܕܐܢܐ، ܘܠܐ ܝܠܗ، ܝܥܢܝ، ܕܪܝܐ ܓܘ ܪܥܝܢܐ ܕܥܒܕ ܗܕܟܐ ܫܘܠܐ. ܘܐܚܢܢ ܣܢܝܩܐ ܝܘܚ ܠܗ ܠܐ ܗܪ ܙܡܪ̈ܐ، ܝܥܢܝ ܩܐ ܛܘܦܣܐ، ܐܢܐ ܐܝܟ ܚܕ ܦܪܨܘܦܐ ܐܝܬ ܠܝ ܒܝܬܘܬܐ ܓܢܝ، ܐܝܬ ܠܝ ܒܢܬ̈ܐ ܓܢܝ، ܒܢܘܢ̈ܐ ܓܢܝ. ܗܘܐ ܠܝ ܗܕܟܐ ܟܬܒܐ ܓܘ ܒܝܬܐ، ܒܠܟܐ ܚܕ ܝܘܡܐ ܒܢܬ̈ܝ ܦܬܚܝܢܐ، ܚܙܝܢܐ، ܝܥܢܝ ܙܝܕ ܚܘܒܐ ܩܐ ܝܪܬܘܬܐ ܕܝܢ، ܩܐ ܡܪܕܘܬܐ ܕܝܢ. ܒܠܟܐ ܐܢܐ، ܝܥܢܝ ܓܒܪ ܐܢܐ ܠܐ ܚܡܠܢ ܕܩܪܢ ܗܕܟܐ ܟܬܒܐ. ܠܐ. ܒܣ ܡܬܠܬܐ ܡܗܐ ܩܐ ܒܢܘܢ̈ܝ، ܩܐ ܒܢܘܢ̈ܐ ܕܐܚܘܢܝ، ܩܐ ܐܢܫ̈ܐ ܐܚܪ̈ܢܐ. ܕܐܬܝ ܚܙܝܢܐ ܩܕ ܐܢܝ ܥܠܝܡ̈ܐ ܘܥܠܝܡ̈ܐ ܕܝܠܗ ܩܝܡܐ ܐܚܢܝ ܒܥܝܚ ܒܟܠ ܐܘܪܚܐ ܕܗܘܝܢܐ ܚܘܒܐ، ܕܗܘܝܢܐ ܐܣܘܪܐ، ܐܢ ܠܐ ܚܙܝ، ܐܚܢܝ ܡܢ ܝܪܬܘܬܐ ܕܝܢ ܟܦܫܚ ܠܗ، ܡܬܚ ܠܗ ܓܘ ܒܝܬܐ ܩܘܪܒܐ ܐܠܝܗܝ، ܠܐ ܗܘܝܢܐ ܚܘܒܐ. ܒܚܘܪܙܐ ܕܝܢ ܚܙܐ ܠܘܟ، ܩܘܕܡܐ، ܬܡܠ، ܫܘܪܐ ܠܢ فيديو، داعش ܕܐܟܝ ܚܘܪܒܢ آثارات ܕܝܢ، ܫܡܛܐ ܝܠܗ ܠܐ ܡܨܘ ܕܝܢ ܟܐܦ̈ܐ. ܐܢܐ، ܡܠܬܐ ܕܝܝ ܝܠܗ، ܐܘܟܝ، ܠܐ ܡܨܢ ܡܚܡܝܚ ܟܐܦ̈ܐ ܕܝܢ. ܒܣ ܩܡܘܕܝ ܠܐ ܡܨܚ ܡܚܡܝܢ ܡܪܕܘܬܐ، ܝܪܬܘܬܐ ܕܝܢ؟ ܘܫܘܪܐ ܠܟ ܒܟܬܒܢ ܚܝ̈ܐ ܝܘܡܢܝ̈ܐ ܕܝܢ ܐܕܝܘܡ. ܟܠ ܡܢܕܝ ܫܡܥܢ، ܐܒܗ̈ܐ ܘܐܒܗ̈ܬܐ ܕܝܢ ܠܐ ܟܬܒܢ ܡܢܕܝ ܥܠ ܚܝ̈ܐ ܕܝܗܝ، ܟܬܒܝ ܒܣ ܥܠ ܐܠܗܐ ܘܥܠ ܩܕܝܫ̈ܐ ܘܥܠ ܡܛܪܢܐ ܘܥܠ ܡܢܕܝ ܐܚܪܢܐ. ܐܕܝܘܡ ܐܚܢܢ ܡܢ ܟܬܒܢ ܥܠ ܬܫܥܝܬܐ ܕܝܢ ܐܕܝܘܡ. ܐܣܘܪܐ ܝܠܗ، ܠܐ ܟܬܒܢ ܨܦܝܝ، ܝܥܢܝ، ܐܝܬ ܠܝ ܬܚܡܢܬܐ، ܝܥܢܝ، ܟܬܒܢ ܒܘܫ ܙܘܕܐ ܡܢ ܐܗܐ ܐܝܬܠܢ ܐܕܝܘܡ. ܠܐ، ܘܐܚܢܝ ܦܚܠܬܐ، ܝܥܢܝ، ܩܝܡܘܟ، ܝܥܢܝ، ܒܘܫܝܐ ܕܐܬܘܪ̈ܝܐ ܩܝܡܢ ܓܘ ܡܕܢܚܐ، ܓܘ ܥܪܒܝܐ ܘܓܘ ܩܘܪܕܝܐ ܘܓܘ، ܝܥܢܝ، ܠܝܬ ܓܘ ܕܗܝ ܡܪܕܘܬܐ ܐܢܫ̈ܐ ܕܝܢܐ ܟܬܝܒܐ ܣܓܠܐ ܘܡܚܘܡܝܐ تاريخ. ܐܝܟ ܕܚܙܝܐ ܝܘܚ ܓܘ ܐܬܪ̈ܘܬܐ ܕܝܘܪܘܦܢܝܐ، ܩܕ ܐܢܝ ܗܡܫܐ ܐܝܬܢ ܣܓܠܐ، ܗܡܫܐ ܡܚܘܡܝܐ ܝܢܐ، ܡܢܕܝܢ̈ܐ ܟܬܝܒܐ ܝܢܐ، ܪܒܐ ܗܣܢܝ ܝܠܗ ܕܐܙܠ ܐܢܫܐ، ܝܥܢܝ ܦܫܝܛܐ ܝܠܗ ܕܐܙܠ ܐܢܫܐ ܠܐܪܫܝܦ ܘܒܚܙܐ. ܠܐ. ܗܕܟܐ ܐܚܢܢ ܪܒܐ ܣܢܝܩܐ ܝܘܚ ܠܗܕܟܐ ܫܘܠܢ̈ܐ، ܘܪܒܐ ܣܢܝܩܐ ܝܘܚ ܩܕ ܗܕܟܐ ܫܘܠܢ̈ܐ ܦܝܫܝ ܣܢܝܕܐ، ܠܐ ܗܪ ܫܘܬܐܣ̈ܐ ܕܝܢ، ܒܣ ܐܦ ܗܕܡ̈ܐ ܕܒܢܝ̈ ܐܘܡܬܐ. ܐܢܐ ܡܢ ܓܒܐ ܐܚܪܢܐ ܟܪܝܒܐ ܝܘܢ إنه ܐܗܐ ܦܘܠܚܢܐ، ܝܥܢܝ ܐܕܝܘܡ ܕܚܙܬ ܒܐܘܪܘܦܢܝܐ ܐܝܬܠܗܘܢ conservatory، ܐܝܬܠܗܘܢ ܫܘܬܐܣ̈ܐ ܕܝܠܢܝ̈ܐ ܠܘܟ ܠܐܢܝ ܦܘܠܚܢ̈ܐ، ܝܥܢܝ. ܠܝܬܠܢ ܐܕܝܘܡ ܫܘܬܐܣ̈ܐ، ܐܝܬܠܢ 150 ܡܬܐ ܥܘܡܪ̈ܢܐ ܥܡ ܨܠܘܢ̈ܐ ܕܝܗܝ ܒܐܘܪܝܦܝ، ܐܝܬܠܢ ܫܘܬܦܝܬ̈ܐ ܐܝܬܠܢ ܒܐܘܪܝܦܝ، ܒܣ ܠܝܬܠܢ ܚܕܐ ܒܝܬ ܐܪ̈ܟܐ ܒܐܘܪܝܦܝ ܟܠܗ. ܠܝܬܠܢ. ܘܒܥܝܢ ܐܡܪܢ ܦܪ̈ܓܢܐ ܡܝܩܪ̈ܐ، ܝܥܢܝ، ܥܠ ܚܘܠܡܐ ܕܝܝ ܡܘܕܝ ܝܠܗ. ܚܘܠܡܐ ܕܝܝ ܝܠܗ ܐܢ ܐܢܐ ܒܐܙܠܚ ܚܕܐ ܕܘܟܬܐ، ܒܐܙܠܚ ܒܚܙܢ ܐܝܟ ܛܘܦܣܐ، ܦܘܠܚܢܐ ܕܝܢ ܐܝܟ ܩܘܢ̈ܐ، ܐܝܟ ܕܚܙܝܬܘܢ ܐܗܐ ܩܘܢܐ، ܐܗܐ ܝܠܗ ܦܘܠܚܢܐ ܕܪܒܝ ܕܝܠܗ ܬܝܡܘܪܙܝ ܝܠܗ، ܫܢܬܐ 1961، Assyrian Folk Dances. ܒܚܙܢ ܠܗ ܐܝܟ، ܡܘܕܝ ܐܡܪܘܬܘܢ، ܫܘܪܐ؟ ܫܘܪܐ؟ ܫܘܪܐ. ܫܘܪܐ ܠܐܟܐ. ܘܒܚܙܢ ܙܪܥ ܠܗ ܘܫܡܥܢ ܡܢ ܐܝܬ ܒܐܗܐ، ܘܗܘܚܐ ܒܚܙܢ ܫܘܪܐ ܡܠܝܐ. ܝܥܢܝ ܒܥܝܬ ܗܕܟܐ ܗܘܐ ܐܝܟ ܒܝܬ ܥܬܝܩ̈ܐ. ܒܝܬ ܥܬܝܩ̈ܐ ܐܝܢܐ ܕܡܘܣܝܩܝ. ܛܘܪܢ ܕܘܠܗ ܐܗܐ ܩܘܢܐ، ܗܘܝ ܚܕܐ ܬܪܘܩܬܐ ܬܡܐ، ܙܪܥ ܠܗ. ܘܫܡܥܬ ܡܢ ܐܝܬ. ܡܚܬ ܫܡܥܬ ܐܝܘ ܡܘ ܝܠܗ، ܚܪܬܐ ܐܙܠܬ ܡܢ ܕܗܝ ܩܘܢܐ ܐܚܪܬܐ. ܠܐ ܒܣ ܩܘܢܐ، ܟܣܝܬܐ ܘܡܢܕܝ ܐܚܪܢܐ. ܝܥܢܝ ܐܗܐ ܚܘܠܡܐ، ܚܘܠܡܐ ܝܠܗ. ܫܦܝܪܐ ܒܬ ܗܘܝܐ، ܗܐ. ܒܥܝܢ ܐܡܪܢ ܠܐܟܐ ܐܢ ܡܨܢ ܐܝܬ ܫܘܬܐܣ̈ܐ ܕܡܫܪܢ ܒܐܗܐ ܬܪܡܝܬܐ، ܝܥܢܝ، ܩܡܘܕܝ. ܝܥܢܝ ܐܝܬ ܫܘܬܐܣ̈ܐ ܡܨܝ ܗܘܝ ܠܗܘܢ ܒܢܝܢܐ ܘܙܘܙܢܐܝܬ ܡܨܝ ܗܝܪܝ ܐܢܬ، ܡܛܝܒܐ ܝܘܬ، ܗܙܪ ܝܘܬ ܩܝܡܬ ܒܕܐܝܐ ܘܠܝܬܐ؟ ܗܐ. ܐܢܐ ܐܝܐ ܡܢ ܠܐܟܐ ܗܡ، ܣܡܝܪ ܝܠܗ ܚܕܐ ܩܪܝܬܐ ܩܐ ܟܠܗ ܫܘܬܐܣ̈ܐ، ܐܢܐ ܒܚܫܒܢ. ܗܕܟ ܝܠܗ ܘܬܗܘܐ ܠܢ، ܝܥܢܝ ܒܫܪܪܐ ܐܚܢܝ ܒܨܘܪܐ ܦܠܝܚܐ ܒܗܕܟܐ ܡܢܕܝܢ̈ܐ، ܒܝܬ ܐܪ̈ܟܐ، ܒܝܬ ܐܪ̈ܟܐ، ܚܡܝܬܐ ܕܟܬܒ̈ܐ، ܚܡܝܬܐ ܕܝܠܕܘܬܐ، ܚܡܝܬܐ ܕܡܘܣܝܩܝ ܘܦܝܠܡܐ ܘܡܢܕܝܢ̈ܐ. ܗܕܟܐ، ܝܥܢܝ ܚܕ ܪܥܝܢܐ ܪܒܐ ܫܦܝܪܐ ܝܠܗ ܘܐܝܬܠܢ ܣܒܪܐ ܩܕ، ܐܢܐ ܝܕܥܢ ܩܐ ܛܘܦܣܐ، ܡܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، AUA Foundation ܕܐܝܬܢ ܓܘ ܫܝܟܓܘ، ܗܕܝܐ ܕܘܢܐ ܫܩܝܠܐ ܚܕ ܒܢܝܢܐ ܪܒܐ ܫܦܝܪܐ ܚܕܬܐ ܕܐܝܬܠܗ ܬܘܢܐ ܩܐ ܗܕܟܐ ܡܢܕܝ. ܐܝܬ ܪܡ ܫܪܚ ܐܢܐ، ܐܓܪܬܝ ܝܠܗ ܩܐ AUA Foundation، ܐܝܬ ܪܡ ܫܪܚ ܫܩܠܢ ܟܬܒܐ ܕܝܗ ܩܕܡܝܬܐ ܘܒܬܪ ܗܡܙܡ ܥܠ project ܐܚܪܢܐ. ܠܐ، ܘܣܢܝܩܬܐ ܝܠܗ ܬܗܘܐ ܠܗ ܒܪܒܐ ܕܘܟܢ̈ܐ، ܠܐ ܗܪ ܒܚܕ ܕܘܟܬܐ ܓܘ ܐܡܪܝܟܐ، ܬܗܘܐ ܠܗ ܓܘ ܝܘܪܘܦ، ܬܗܘܐ ܠܗ ܓܘ ܪܘܣܝܐ، ܬܗܘܐ ܠܗ ܓܘ ܡܕܢܚܐ، ܐܝܡܢ ܡܕܢܚܐ ܫܠܡ، ܐܝܬܠܢ ܩܢܬܐ ܓܘܪܬܐ ܐܕܝܘܡ ܓܠܘܬܐ، ܡܢܝܢܐ ܓܘܪܐ ܕܥܡܢ ܠܐ ܝܠܗ ܦܝܫܠܗ ܒܐܬܪܐ. ܗܕܟ ܝܠܗ. ܐܝܬܠܢ ܘܠܝܬܐ ܐܗܐ ܫܪܒܬܐ ܕܝܢ، generation ܕܝܢ، ܡܢ ܫܩܠ ܠܢ ܡܢ ܐܬܪܐ، ܡܚܡܠ ܠܗ ܘܐܢ ܝܗܒܠ ܠܗ ܠܫܪܒܬܐ ܕܐܬܝ. ܝܘܒܠܐ. ܝܗܒܠ ܠܗ ܬܘܠܕܝܬܐ ܝܘܒܠܐ. ܛܒܥܢ ܫܪܚ ܒܡܘܣܝܩܝ، ܒܣ ܐܝܬ ܐܘܪ̈ܚܐ ܐܚܪ̈ܢܐ، ܪܩܕܐ مثلا، ܘܡܢܕܝ ܐܚܪܢܐ ܝܥܢܝ. ܕܝܗܒܢ ܩܡܘܕܝ ܟܬܒ ܠܝ ܒܠܫܢܐ German، ܠܐ ܗܘܠܝ ܦܘܢܝܐ ܥܠ ܐܗܐ ܫܘܐܠܐ. ܩܡܘܕܝ German ܘEnglish ܠܐ ܥܪܒܝܐ ܝܥܢܝ. ܐܗܐ ܟܬܒܐ ܠܐ ܝܠܗ ܐܢܫ̈ܐ ܕܝܢ ܩܪܢ ܥܪܒܝ. ܐܗܐ ܝܠܗ ܟܬܒܐ ܝܠܗ ܒܪܘܢܝ، ܒܪܘܢܘܟ ܘܒܪܘܢܘܟ. ܠܐ ܩܪܢ ܥܪܒܝ. ܒܣ English ܢܝܐ ܐܝܬܠܢ chance، ܡܐ 200 ܫܢ̈ܐ ܠܐ ܡܝܬ English ܢܝܐ ܝܠܗ. ܩܪܢ ܠܗ. ܝܥܢܝ ܠܝܬܠܢ ܥܣܩܘܝܬ̈ܐ ܕܝܠܦܝ ܬܘܪܟܝ ܥܬܝܩܐ ܥܘܣܡܢܠܝ ܘܝܠܦܝ، okay، ܐܝܬܠܗ ܚܘܠܡܝ ܝܠܗ ܕܝܠܦܝ ܠܫܢܐ ܕܝܢ، ܝܥܢܝ ܐܬܘܬ̈ܐ ܕܝܢ، ܒܣ ܝܠܦܝ ܥܪܒܝ، ܝܠܦܝ ܬܘܪܟܝ، ܝܠܦܝ ܦܪܣܝ، ܦܪܡܢ ܡܘܕܝ ܐܒܗ̈ܬܢ ܒܥܝܢ ܐܡܪܢ ܝܠܗ. ܠܐ، ܓܘ ܓܠܘܬܐ ܡܚܕܘܬ ܡܪܐ ܠܐ، ܠܫܢܐ ܐܢܓܠܝܫܝܐ ܗܘܝ ܠܗ ܠܫܢܐ ܬܒܝܠܝܐ. ܝܥܢܝ ܡܨܬ ܐܡܪܬ ܐܕܝܘܡ ܝܘܡܐ ܘܦܪܝܫܐܝܬ ܥܠܝܡܘܬܐ، English ܩܠܐ ܝܠܗ ܚܕ ܡܢܕܝ، ܠܫܢܐ ܐܢܓܠܝܫܝܐ. ܒܣ ܡܓܢܘ ܒܣ ܐܝܬܠܢ ܣܒܪܐ ܩܕ ܐܢܝ ܟܬܒ̈ܐ ܕܦܝܫܝ ܟܬܝܒܐ ܒܠܫܢܢ. ܒܠܫܢܢ ܐܢܐ ܗܡܙܡ ܠܝ ܡܢ ܚܘܪܝ ܢܝܢܒ ܝܥܢܝ، ܐܝܬ ܒܝܬ ܦܪܣܐ ܚܕܬܐ، ܐܢ ܚܕܘܢܐ. ܐܢ ܚܕܘܢܐ. ܡܓܠܬܐ. ܗܡܙܡ ܠܢ ܡܚܕܕܐ، ܝܥܢܝ، ܩܡܘܕܝ ܠܐ ܟܬܒܢ ܬܫܥܝܬܐ ܕܡܘܣܝܩܝ ܕܝܢ ܚܕܬܐ ܕܘܪܘܢܝܬܐ ܒܣܘܪܬ، ܝܥܢܝ، ܘܒܚܙܢ، ܒܗܡܙܡ ܡܚܕܕܐ ܘܦܠܚܢ ܡܚܕܕܐ ܥܠ ܐܗܐ ܬܪܡܝܬܐ. ܐܝܬܠܢ ܣܒܪܐ. ܚܕ ܡܣܣܚ ܡܝܩܪܐ ܣܡܝܪ. ܗܕܝܐ ܗܡܙܡ ܠܢ ܒܘܬ ܕܡܝܐ ܛܝܡܐ ܕܟܬܒܐ. ܐܝܢܐ ܠܐ ܡܘܕܥ ܠܢ ܩܐ ܚܝܘܪ̈ܐ ܩܕ ܕܐܟܝ ܡܨܝ ܙܒܢܝ ܠܗ ܡܢܗ. Okay. ܐܢܐ ܝܘܢ ܝܚܝܕܝܐ. ܝܚܝܕܝܐ، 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 ܗܐ. ܐܢܐ ܝܘܢ ܝܚܝܕܝܐ ܕܡܨܢ ܡܫܩܠܘܬܘܢ ܡܢܗ، ܝܥܢܝ، ܡܫܕܪܘܬܘܢ email، زيتون، ܫܡܝ ܝܠܗ zaytoun@online.de. ܐܘ ܐܢ ܐܝܬܠܘܟܘܢ Facebook، ܐܢܐ ܫܡܝ ܝܠܗ ܡܚܙܝܬܘܢ ܠܐܟܐ ܥܒܘܕ زيتون، ܝܥܢܝ Facebook، ܡܨܢ ܫܩܠܝܬܘܢ contact ܡܢܝ ܘܒܝܗܒܢܘܟܘܢ ܡܘܕܥܢܘܬܐ ܕܐܟܝ ܫܩܠܝܬܘܢ. ܘܒܬ ܟܬܒܚ ܠܗ ܡܘܕܥܢܘܬܐ ܒܐܝ ܡܬܚ ܠܗ ܓܘ ܗܓܝܢܬܐ. Okay. ܨܦܝܝ. ܪܒܐ ܨܦܝܝ. ܒܚܫܒܢ ܐܢܐ ܡܢ ܓܒܝ ܗܘ ܪܒܐ ܒܣܝܡܐ ܒܫܪܪܐ، ܝܥܢܝ ܡܢܘܟ ܛܥܢܢܐ ܕܡܢܬܐ ܝܘܢ ܘܡܢ ܡܝܩܪܐ ܣܡܝܪ ܘܗܓܝܢܐ ܐܬܘܪܝܐ ܛܥܢܢܐ ܕܡܢܬܐ ܝܘܢ ܩܕ ܝܗܒܠܗܘܢ ܐܝܐ ܦܪܣܬ ܩܬܝ ܩܕ ܫܘܬܦܢ ܓܘ ܕܐܝܐ ܡܩܒܠܢܘܬܐ ܥܡܘܟ، ܘܐܝܩܪܐ ܝܠܗ ܩܬܝ ܩܕ ܐܝܬܠܝ ܚܕ ܚܒܪܐ ܡܚ ܕܝܘܟ ܘܚܕ ܚܒܪܐ ܡܚ ܡܝܩܪܐ ܣܡܝܪ، ܘܗܘܝܬܘܢ ܒܣܝܡ̈ܐ ܬܪܘܢܬܘܟܘܢ ܡܢ ܓܒܝ ܐܢܐ. ܒܣܝܡܐ. ܡܢ ܩܕܡ ܚܬܡܚ ܠܗ ܐܚܘܢܐ ܥܒܘܕ، ܐܝܬܠܘܟ ܚܕ ܡܢܕܝ ܕܐܡܪܬ؟ ܩܕܡܝܬܐ ܒܣܝܡܐ ܪܒܐ ܩܬܘܟ، ܝܥܢܝ، ܐܕܝܘܡ ܐܬܝܬ ܠܐܟܐ، ܚܙܐ ܠܘܟ ܐܢܬ، ܚܙܐ ܠܝ ܐܢܐ ܐܢܬ ܦܪܨܘܦܐܝܬ، ܚܕܝܐ ܝܘܢ ܒܫܝܢܐ ܒܝܘܟ. ܚܕܐ ܓܗܐ ܐܚܪܬܐ ܫܠܡܝ ܠteam، ܠܝܗܠܐ ܕܗܓܝܢܐ ܐܬܘܪܝܐ. ܫܠܡܝ ܘܐܝܩܪܝ. ܡܢܕܝ ܐܚܪܢܐ ܠܝܬ ܠܝ، ܝܥܢܝ، ܪܒܐ ܨܦܝܝ ܝܠܗ ܐܝܬܠܢ ܟܢܠ̈ܐ ܫܘܚܠܦ̈ܐ، ܡܫܚܠܦ̈ܐ، ܕܡܘܕܢܘܬܐ، ܝܥܢܝ ܐܝܬܠܢ ܦܪܣ ܚܙܘܐ، ܐܝܬܠܢ ܢܘܠܐ، ܐܝܬܠܢ ܚܒܪ̈ܢܐ ܕܗܓܝܢܐ، ܒܣܡܐ ܓܢܘܟܘܢ ܠܐܗܐ ܡܘܕܢܘܬܐ ܕܝܗ ܫܩܠܘܬܐ ܠܗ ܡܢܝ، ܦܪ̈ܓܢܐ ܡܝܩܪ̈ܐ ܠܥܡܢ. ܡܢܕܝ ܐܚܪܢܐ ܠܝܬ ܠܝ ܘܒܣܡܐ ܓܢܘܟܘܢ، ܒܣܡܐ ܓܢܘܟ ܚܒܪܝ ܢܝܢܐ ܕܝܘܡܐ ܕܐܬܠܚܐ. ܐܦ ܐܢܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܝܗܠܐ ܕܗܓܝܢܐ ܐܬܘܪܝܐ، ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܬܪܘܟܘܢ. ܡܢܕܝ ܩܕܡܝܐ ܡܪܚ ܡܝܩܪܐ ܢܝܢܐ ܒܕܘܝܐ ܠܐܟܐ ܕܩܡ ܗܡܫܐ ܗܘܝܐ ܝܠܗ ܡܥܕܪܢܐ ܕܗܓܝܢܐ ܐܬܘܪܝܐ. ܐܝܬܠܢ ܐܝܩܪܐ ܒܗܘ ܡܢܕܝ. ܘܡܢܕܝ ܬܪܝ ܡܢܘܟ، ܐܚܘܢܐ ܣܘܓܘܠ ܥܒܘܕ، ܡܗܝܡܢ ܪܒܐ ܐܝܩܪܐ ܓܘܪܐ ܕܝܕܥܚ ܚܕܕܐ ܒܐܘܪܚܐ ܕFacebook ܡܢ ܩܕܡ ܥܕܢܐ ܗܘܐ ܠܘܟ ܫܩܝܠܘܟ ܡܢ ܚܕܕܐ. ܘܐܢܐ ܡܛܝܢ ܟܬܒܘܟ ܠܐܝܕܝ ܡܢ ܩܕܡ ܥܕܢܐ ܘܪܒܐ ܚܡܝܠܐ ܒܝܗ. ܘܝܥܢܝ ܒܫܪܪܐ ܐܢܐ ܝܥܢܝ ܒܣ ܡܨܠܡܢ ܟܡܐ ܟܟܚܐ ܘܟܡܐ ܥܕܢܐ ܝܕܥܢ ܗܘܝܐ ܠܘܟ ܪܒܐ ܡܥܕܪܢܐ ܡܢ ܒܢܝ̈ ܐܘܡܬܢ ܠܐܟܐ ܓܘ ܓܪܡܢ ܘܓܘ ܝܘܪܘܦ ܘܓܘ ܐܘܣܬܪܠܝܐ ܘܐܡܪܝܟܐ. ܐܝܢܐ ܟܡܐ ܕܗܘܝܐ ܗܘ ܫܘܠܐ ܘܗܝ ܥܕܢܐ ܕܘܬ ܡܛܪܬ ܩܐ، ܝܥܢܝ ܙܪܙܬܐ ܕܗܕܟܐ ܫܘܠܐ ܠܚܕܕܐ ܘܡܦܠܛܬܐ ܕܐܢܝ ܛܒܥ̈ܐ، ܪܒܐ ܪܒܐ ܥܕܢܐ ܫܩܠܬܐ ܝܠܗ ܡܢ، ܝܥܢܝ ܚܝܘܟܘܢ ܝܘܡܐܝܬ، ܡܢ ܒܝܬܘܬܘܟܘܢ، ܡܢ ܒܢܘܢܘܟܘܢ. ܩܐ ܗܕܟܐ ܟܠ ܦܪܨܘܦܐ ܕܦܠܚ ܗܕܟܐ ܩܐ ܚܡܝܬܐ ܕܝܪܬܘܬܢ، ܚܫܝܚܐ ܝܠܗ ܠܐܝܩܪܐ ܓܘܪܐ ܘܐܚܢܢ ܟܡܐ ܕܡܬܚ ܐܝܩܪܐ ܐܠܘܟ ܡܢ ܓܒܐ ܕܗܓܝܢܐ ܐܬܘܪܝܐ ܠܐ ܝܠܗ ܡܠܝܢܬܐ، ܣܒܒ ܡܚܕ ܐܡܪܐ ܪܒܐ ܟܟܝܚܐ ܝܬܘܢ ܘܒܟܟܚܐ ܝܬܘܢ ܘܝܕܥܢ ܒܫܩܠܐ ܝܬܘܢ ܒܘܣܡܐ. ܐܝܢܐ ܒܘܣܡܐ ܚܕ ܡܢܕܝ ܝܠܗ ܘܟܟܚܐ ܚܕ ܡܢܕܝ ܝܠܗ. ܐܝܢܐ ܛܘܒܐ ܕܗܘܐ ܗܘܐ ܐܦ ܡܥܕܪܢܐ ܒܐܘܪ̈ܚܬܐ ܐܚܪ̈ܢܐ ܩܐ ܡܡܛܝܬܐ ܕܐܢܝ ܟܬܒ̈ܐ ܠܦܪܨܘܦܐ ܕܐܝܬܢ ܚܘܒܐ. ܐܝܬ ܐܢܫ̈ܐ ܕܐܝܬܢ ܚܘܒܐ ܩܐ ܗܕܟܐ ܟܬܒ̈ܐ، ܘܪܒܐ ܓܗ̈ܐ ܠܐ ܝܠܗ ܡܛܝܐ ܡܕܥܢܘܬܐ ܐܠܝܗܝ، ܝܢ ܠܐ ܝܢܐ ܡܛܝܐ ܟܬܒ̈ܐ ܠܐܝܕܬ̈ܐ، ܘܐܝܬ ܚܕܟܡܐ ܦܪ̈ܨܘܦܐ ܐܦܢ ܚܙܝܢܐ، ܝܥܢܝ ܐܦܢ ܗܘܝ ܕܠܐ ܚܩܐ، ܐܦܢ ܗܘܝ ܡܓܢ، ܪܒܐ ܐܢܫ̈ܐ ܠܐ ܡܚܙܝ ܚܘܒܐ، ܝܥܢܝ ܒܪܢܫ̈ܐ ܦܪ̈ܝܫܐ ܝܢܐ. ܒܣ ܐܚܢܢ ܟܕ ܒܘܪܒܙܐ ܝܘܚ ܓܘ ܪܒܐ ܐܬܪ̈ܘܬܐ، ܣܢܝܩܐ ܝܘܚ ܕܗܘܐ ܠܢ ܐܢܐ ܐܣܘܪ̈ܐ ܩܐ ܘܢܬ ܫܩܠܬܐ ܩܐ ܡܕܥܢܘܬܐ. ܩܐ ܗܕܟܐ ܐܚܢܝ ܪܒܐ ܪܒܐ ܐܢܢܩܝܬܐ ܝܗܘܐ ܩܐܠܢ ܕܦܩܬܐ ܒܝܘܟܘܢ ܘܡܡܛܝܬܐ ܕܐܗܐ ܡܕܥܢܘܬܐ ܒܘܬ ܕܐܢܝ ܟܬܒ̈ܐ ܐܚܪ̈ܢܐ ܝܩܝܪ̈ܐ ܩܡ. ܒܫܝܢܐ، ܒܫܝܢܐ. ܡܢܕܪܫ ܗܘܝܬܘܢ ܒܣܝܡܐ ܪܒܐ، ܘܒܪܬ ܙܘܓܘܟ ܩܐ ܕܐܗܐ ܐܝܩܪܐ ܓܘܪܐ ܕܩܘܒܠ ܠܘܟܘܢ ܩܐܠܢ ܓܘ ܒܝܬܘܟܘܢ، ܘܐܚܢܝ ܗܡܫܐ ܚܕܘܬܐ ܓܘܪܬܐ ܝܠܗ ܕܦܩܐ ܒܝܘܟܘܢ. ܒܫܝܢܐ ܒܝܘܟܘܢ. ܒܣܝܡܐ ܪܒܐ. ܫܠܡܝ ܘܐܝܩܪܝ. ܒܫܝܢܐ. ܒܣܝܡܐ. ܒܫܝܢܐ.